ପିଉସାକେ ମାରଲା ପୁତୁରା, ଧରମ ବାପାକେ ମର୍ଡର କଲା ଧରମ ପୁଅ। ରାତି ମାରିଦେଲା ଆର୍ ଘର୍ ଭିତରେ ଯାଇକିରି ଶୁଇଥିଲା ହତ୍ୟାକାରୀ। ଗଲାକାଲି ରାତିର୍ 8 ବଜେ ବଲାଙ୍ଗୀର ସହରର ତୁଲସୀ ନଗର ପଡ଼ାନେ ଘଟିଥିଲା ହତ୍ୟାକାଣ୍ଡ। ପଡ଼ାର ଯଦୁମଣି ବଗର୍ତ୍ତି ନିଜର୍ ଶାଶ୍ ଘରେ ରହୁଥିଲେ। ଯଦୁମଣି ବଗର୍ତ୍ତିଙ୍କର୍ ଶଲାର୍ ପିଲା ହଉଛେ ଅଜୁ ବିଶି। ସମ୍ପର୍କରେ ତାଙ୍କର୍ ପୁତୁରା ହେବା, ହେଲେ ସେତାକେ ଧରମ ପୁଅ କରୁଥିଲେ। ଛୋଟ୍ ବେଲୁ ଲାଲନ୍ ପାଲନ୍ କରିକିରି ବଡ଼୍ କରାଲେ, ବିହା ବି କରାଲେ, ହେଲେ ସେ ନିଜର୍ ଧରମ ବାପାକେ ହତ୍ୟା କଲା। ଖବର ପାଇକିରି ପହଞ୍ଚିଥିଲା ଟାଉନ ପୋଲିସର ସ୍ୱତନ୍ତ୍ର ଟିମ୍ ଆର୍ ଘର୍ ଭିତରେ ଶୁଇଥିବାର ଅଜୁ ବିଶିକେ ଗିରଫ କରିଥିଲା। ଶୁଣୁନ୍ କାଣା କହୁଛନ୍ ବଲାଙ୍ଗୀର ଏସଡିପିଓ। ଘଟଣା ଏମିତି ହେଇଥିଲା ଯେ ଯଦୁମଣି ବଗର୍ତ୍ତି ପିଇସା, ତା ପୁତୁରା ହେଉଛି ଅଜୁ ଆଲିଆସ ରବି ନାରାୟଣ ବିଶି। ସେ ଦୁଇ ଜଣ ଏକାଠି ରହୁଥିଲେ। ଇଏ ତାକୁ ପୁଅ ଭଳିଆ ରଖିଥିଲା ଯଦୁମଣି ବଗର୍ତ୍ତି। ନାଇଁ, ଅଜୁ ବିଶିକି ଆମେ ତୁରନ୍ତ 2-3 ଘଣ୍ଟା ଭିତରେ ଆମେ ଗିରଫ କରିଛୁ। କାଏଁଥିର୍ ଲାଗି ନିଜର୍ ଧରମ ବାପାକେ ମର୍ଡର କଲା ଧରମ ପୁଅ? କାରଣ ଜାନଲେ ଆପଣ ବି ଆଶ୍ଚର୍ଯ୍ୟ ହେଇଯିବେ। ସାଧାରଣ ଛୋଟ ଘଟଣାରୁ ଘଟି ଯାଇଥିଲା ବଡ଼ ନାରକୀୟ କାଣ୍ଡ। ମଦ ପିଇକିରି ଅଜୁ ବିଶି ଘରକେ ଆସିଥିଲା। ତାର୍ ନିଜର୍ ସ୍ତ୍ରୀକେ କହିଥିଲା, "ମୋର୍ ପୁଅକେ ଦିଅ, ମୁଇଁ ପାଇ କର୍ମି।" ହେଲେ ଯେହେତୁ ମଦ ପିଇଥିଲା, ହେଥିର୍ ଲାଗି ସ୍ତ୍ରୀ ମନା କରିଦେଇଥିଲା। ହେତ୍କିରେ ରାଗି ଯାଇକିରି ନିଜର୍ ପିଲାକେ ଘିଚି ଆନିକିରି କେଚଡ଼େଇ ଦେଇଥିଲା ଅଜୁ ବିଶି। ଆର୍ ପିଲା ଛୁଆନୁ ନିଜର୍ ମାଇଝିକେ ପିଟା ମରା କରିଥିଲା, ଯେନ୍ଟାକେ ବିରୋଧ କରିଥିଲେ ଯଦୁମଣି ବଗର୍ତ୍ତି। ଆର୍ ସେ ତାକର୍ ପରିବାରକେ ସୁରକ୍ଷା ଦେବାର୍ ଲାଗି ଅଜୁର ସ୍ତ୍ରୀ ଆର୍ ଛୁଆମାନଙ୍କୁ ଘରୁ ବାହାରକେ ପଠେଇ ଦେଇଥିଲେ। ତାର୍ ପରେ ରାଗି ଯାଇଥିଲା ଅଜୁ ବିଶି, ରଫା ଆନିକିରି ପିଟି ପିଟି ଯଦୁମଣିକେ ମାରି ଦେଇଥିଲା। ଏତେ ରିସେ ପିଟିଥିଲା ଯେ ରଫା ବି ତିନ୍ ଟୁକୁଡ଼ା ହେଇଯାଇଥିଲା। ହତ୍ୟା କରୁଛନ୍, ଜେଲ୍ ଯାଉଛନ୍, ସାକ୍ଷୀ ପ୍ରମାଣ ଅଭାବନୁ ଖଲାସ ହେଇକିରି ଘରକେ ଆସୁଛନ୍, କିଏ ଜାମିନରେ ବି ଆସୁଛେ। ଆଏଲା ଉତାରୁ ନାଇଁ ସୁଧରିବାର୍ ଅପରାଧୀ ଫେର୍ ଥରେ କରୁଛନ୍ ହତ୍ୟା ଆର୍ ଯାଉଛନ୍ ଜେଲ୍। ହେଲେ ଇ ସବୁ ଭିତରେ ମୁଖ୍ୟ କାରଣ ହଉଛେ ନିଶା। ସମାଜ ଲାଗି ଇହାଦେ ବଡ଼ ବିପଦ ହେଇଯାଇଛେ ନିଶା। ବଲାଙ୍ଗୀରନୁ କ୍ୟାମେରା ପର୍ସନ ପ୍ରତାପଙ୍କର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି, ଫି ଦିନ।